ଜୟ ଗନ୍ଧମାର୍ଦ୍ଦନ, ସବକେ ମୋର୍ ଜୁହାର। ମୁଇଁ ହଉଛେଁ ଆପଣଙ୍କର ଜେ ପ୍ରିନ୍ସ, ଆପଣ ଦେଖୁଛନ୍ ଆପଣ ନିଜର ଚ୍ୟାନେଲ୍ ଜେ ପ୍ରିନ୍ସ ବ୍ଲଗ୍। ଆଉ ଇଆଡ଼େ ଗଲେ ହରଶଙ୍କର ହେ, ଆଉ ଇଟା ଦେଖିପାରୁଥିବେ ଦୁକାନ, ଇଟା ଫାଣ୍ଡି ହଉଛେ, ଆରୁ ଭାଇମାନେ କେନୁ ସାଇକେଲ ଯାତ୍ରା କରିକିନା ଆସୁଛନ୍, ତ ତାଙ୍କେ ଅଟକେଇ କରି ପଚରାମା। ଅଟକ, ଅଟକ, ଅଟକ। କେନୁ ଆସୁଛ? All India. ଆରେ, ଆରେ। ସକ୍ସେସ୍ କରିକିନା ଫେର୍ ହରିଶଙ୍କର ଟିକେ ବୁଲି ବୁଲା ଯାଉଛୁ, ଆମର ଓଡ଼ିଶାର ଗୁଟେ ଫେମସ୍ ଜାଗା। ବହୁତ ବହୁତ କଂଗ୍ରାଚୁଲେସନ୍ ଏତେ ଦୂର ଆସିଥିବାରୁ। କେତେ କିଲୋମିଟର ହେସି ଏଇଟା ଆମର ଇନୁ? ସର୍ଟକଟ୍ ଗଲେ କେଦାରନାଥ, 2500 ହେନ୍ତା ଭିତରେ ହେବା। ଆଉ ବୁଲି ବୁଲା କରି ଗଲେ, ସବୁ ଜାଗା ମାନେ ଦେଖି ଚାଲି ଗଲେ 2500। ଓ, କେଦାରନାଥରୁ ସାଇକେଲରେ ଯାଇକରି ଫେର୍ ପଲେଇ ଆଇଛ? ହଁ। ମାନବାର୍ କେ ପଡ଼ବା। ତ ମୋର୍ 2 ନମ୍ବର ଦାଦା, ଯେନ୍ଟା ଫାର୍ଷ୍ଟ ତ ଆମେ ଯାଇଥିଲୁ ଆଲୋକ ଦାଦା ସାଙ୍ଗେ, ମୁଇଁ ଏକଲା ରାଇଡ୍ କରିଥିଲି, ଯେନ୍ଟା କି କେଦାରନାଥ, ମନାଲି, ତାପରେ ଆମର୍ ଦିଲ୍ଲୀ, ସେ କେନ୍ କେନ୍ ଜାଗା ଏନ୍ତା ଯାଇଥିଲୁ ନା, ସବୁ ଜାଗା ସାରି ଦେଇଛୁ। ପୁରା ଆମର ନର୍ଥ ଇଣ୍ଡିଆ ବୋଲ। ପୁରା ନର୍ଥ ଇଣ୍ଡିଆ। ଯା ଯାଅ, ବହୁତ ଭଲସେ ଗଲ, ଭଲସେ ଆଇଲ। କେଦାରନାଥ। ଯେନ୍ କେ ବି ଯାଅ, ଭଲସେ ଗଲ, ଭଲସେ ଆଇଲ, ଏଇଟା ଏକା ବହୁତ ବଡ଼ କଥା। ଆରୁ ଇଛନ୍ ହରଶଙ୍କର ଆସିଛ, ଏ ହରଶଙ୍କର ବାବାର ଦୟାରୁ ବହୁତ କିଛି ମିଲବା, ତୁମ ଆଗକେ ବହୁତ ସକ୍ସେସ୍ କରବ। ତ ଚାଲ ହରଶଙ୍କର ବୁଲି ବୁଲା ଯିମା। Thank you so much, ଏନ୍ତା ହିଁ ତୁମର ସପୋର୍ଟ। ସବକର ସପୋର୍ଟ ଅଛେ।